ଧାନର ସରକାରୀ ରେଟ୍ ବଢ଼ାଲେ କେନ୍ଦ୍ର ସରକାର। ଆଏବା ଋତୁ ଫସଲ ଲାଗି ଧାନର ସରକାରୀ ରେଟ୍ କ୍ୱିଣ୍ଟାଲ ପିଛା 1940 ଟଙ୍କା ହେଲା। ଧାନ ସାଙ୍ଗେ ଭିନ୍ ଭିନ୍ ଫସଲର ଭିଲ୍ ବଢ଼ଲା ଏମଏସପି। ଅଦିନିଆ ବର୍ଷାଥି ଭିଜିଗଲା ସୁବର୍ଣ୍ଣପୁର କଲାପଥର ମଣ୍ଡିନେ ଧାନ। ଜାଲ ଧାନ ଘିନାଥି ଟିଟଲାଗଡ଼ ବିଜେପୁର ମଣ୍ଡିନେ ଅବ୍ୟବସ୍ଥା ଅଭିଯୋଗ। ସିଆଡ଼େ ନୂଆପଡ଼ା ଗୋତମା ଛକନେ ରାସ୍ତା ଛେକଲେ ଚାଷୀ। ପାଟଣାଗଡ଼ର ଆଘର ଏସଡିଏମ୍ଓ ଡାକ୍ତର ବାଚସ୍ପତି ଦାସକୁ ଚାକିରିନୁ ଖେଦିଦେଲେ। ପୁରୀ ଗୋପ ସିଏଚସିନେ ଥିଲା ବେଲକେ ଆସିଥିବାର ଅଭିଯୋଗକେ ନେଇକରି କାର୍ଯ୍ୟାନୁଷ୍ଠାନ ହେଇଛେ। ପାଟଣାଗଡ଼ ମେଡିକାଲନେ ଭିଲ୍ ଲାଞ୍ଚ ମାଗି ହେଇଥିଲେ ହିନସ୍ତା। ସେପ୍ଟେମ୍ବରନୁ ଅକ୍ଟୋବର ଭିତରେ ଆସିପାରେ ମହାମାରୀର ଥାର୍ଡ ୱେଭ୍। ଛୁଆମାନେ ଏତକା ପ୍ରଭାବିତ ହେବାର ଆଶ କଲେ ସ୍ୱାସ୍ଥ୍ୟ ନିର୍ଦ୍ଦେଶକ। ସିଆଡ଼େ ନାଇଁ କମବାର ଡେଲି କରୋନା ମୃତ୍ୟୁ ସଂଖ୍ୟା, ଆଏଜ୍ ଗଲା 43 ଜୀବନ। ସାବିତ୍ରୀ ଲାଗି ବଜାରେ ଲୁକର ଭିଡ଼, ମୁହେଁ ନାଇନ ମାସ୍କ, ସୋସିଆଲ ଡିଷ୍ଟାନ୍ସ ଜିରୋ। ପୂଜା ସାମାନ ଘିନବାର ଲାଗି ଲୁକଙ୍କର ଘିଚା ଟନା। ଜୁହାର, ଫିର୍ ଦିନକେ ସ୍ୱାଗତ କରୁଛେଁ ମୁଇଁ ଇତିଶ୍ରୀ। ଇହାଦେ ନଜର ପକାମା ପୂରା ଖବର ଉପରେ। ଋତୁ ଫସଲ ଲାଗି ବଢ଼ଲା ଧାନର ସରକାରୀ ରେଟ୍। ଧାନ କ୍ୱିଣ୍ଟାଲ ପିଛା ଏମଏସପି 1940 ଟଙ୍କାକେ ବଢ଼େଇଥିବା ନେଇକରି ନିଷ୍ପତ୍ତି ନେଲା କେନ୍ଦ୍ର କ୍ୟାବିନେଟ୍। ଆଘନୁ ଧାନର ଏମଏସପି 2020-21ନେ 1868 ଥିଲା, ଯେନ୍ଟା ଇହାଦେ 1940କେ ବଢ଼ି ଯାଇଛେ। ତାର ସାଙ୍ଗେ ଭିନ୍ ଭିନ୍ ଫସଲର ରେଟ୍ ବଢ଼ାବା ନେଇକରି କେନ୍ଦ୍ର କ୍ୟାବିନେଟ୍ ତରଫୁ ନିଷ୍ପତ୍ତି ନିଆଯାଇଛେ। କ୍ୟାବିନେଟ୍ ନିଷ୍ପତ୍ତି ନେଇକରି ଆଜି ପ୍ରେସମିଟ୍ କରି ସୂଚନା ଦେଇଛନ୍ କୃଷି ମନ୍ତ୍ରୀ ନରେନ୍ଦ୍ର ସିଂ ତୋମାର। ବାଜରା, ହରଡ଼, ରାଶି, ବିରିର ସରକାରୀ ରେଟ୍ ଭିଲ୍ ବଢ଼ିଛେ। ରାଶି କ୍ୱିଣ୍ଟାଲ ପିଛା 452, ବିରି ଆର୍ ରାହେଡ଼ କ୍ୱିଣ୍ଟାଲ ପିଛା 300 ଟଙ୍କା ବଢ଼ାଯାଇଛେ। धान जो सामान्य स्तर का है, उसका भाव अभी 1868 रुपया था और अब 21-22 में ये 1940 रुपया हो गया। इसमें 72 रुपये प्रति कुंटल की बढ़ोतरी है, जो 50% से अधिक है। ऐसे मैं सभी के आपके सामने रख सकता हूं, लेकिन सामान्य तौर पर अगर आप देखेंगे तो बाजरा जो 20-21 में 2150 रुपया था और बाजरा अब 2250 रुपया होगा, 100 रुपये की प्रति कुंटल की वृद्धि है। अगर प्रतिशत में देखेंगे तो ये 85% की बढ़ोतरी है। ଅଦିନିଆ ବର୍ଷାନେ ସୁବର୍ଣ୍ଣପୁର ଜିଲ୍ଲାର ଚାଷୀଙ୍କର ଧାନ ଉଦା ହେଇକରି ବରବାଦ ହେଇଯାଉଛେ। ଜିଲ୍ଲାର ଉଲୁଣ୍ଡା ବ୍ଲକ କଲାପଥର ମଣ୍ଡିନୁ ଏନ୍ତା ଅଭିଯୋଗ ଆସିଛେ। କଲାପଥର ମା କାଳେଶ୍ୱରୀ ସ୍ୱୟଂ ସହାୟକ ଗୋଷ୍ଠୀ ମାଧ୍ୟମନେ ଧାନ ଘିନା ଯାଉଥିଲା ବେଲକେ ଚାଷୀମାନେ ଧାନ ବିକବାର ଲାଗି ମଣ୍ଡିକେ ଆନିଛନ୍। ହେଲେ ଗଲା 25 ତାରିଖନୁ ମଣ୍ଡିନେ ପାଖାପାଖି 6000 ବସ୍ତା ଧାନ ଗଦା ହେଇଥିଲେ ଭିଲ୍ ଏବ୍ ତକର ଉଠି ନାଇଁ ପାରି। ଇନେକରି ଚାଷୀଙ୍କର ସାଙ୍ଗେ ଏତକା କଥା ହେଇଛନ୍ ଆମର ସୁବର୍ଣ୍ଣପୁର ପ୍ରତିନିଧି ରବୀନ୍ଦ୍ର ହୋତା। ସୋନପୁର ଜିଲ୍ଲାନେ ଧାନ ଘିନାନେ ବଡ଼ାଟେ ଅସୁବିଧା ଦେଖା ଦେଇଛେ। କେନେ ଚାଷୀ ଟୋକନ ନାଇଁ ପାଇ ତ କେନେ ଚାଷୀ ଧାନ ଆନିଛେ, ବିକ୍ରି ନାଇଁ ହେବାର। ଗଲା କାଲି ଯେନ୍ ହେଇଛେ, ଫେନ୍ ଅଦିନିଆ ବର୍ଷାରେ ଚାଷୀର ଧାନ ଭିଜିଛେ। ତ ବର୍ତ୍ତମାନ ଆମେ ସୋନପୁର ଜିଲ୍ଲା କଳାପଥରରେ ଅଛୁ। ଇନେ ବି ଚାଷୀମାନଙ୍କର ଧାନ ରହିଛେ, କେନ୍ ଅବସ୍ଥାରେ ରହିଛେ, କେନ୍ ପ୍ରକାର ଅସୁବିଧା ହଉଛନ୍ ଚାଷୀମାନେ, ସିଧାସଳଖ ପଚରାମା। ଆପଣ କାଣା ଅସୁବିଧା ହେଇଛେ, ଧାନ ବିକି ପାରୁଛନ୍ କେଁ? ଟୋକନ ଲେସ୍ ହେଇଗଲା। ଆମେ କଲେକ୍ଟରକେ ବି ଲେଖିକିରି ଦେନୁ, ସିଏସ୍ଓକେ ବି ଲେଖିକିରି ଦେନୁ, ସେମାନେ ବି କିଛି କରି ନାଇଁ ପାରଲେ। ଏଥି ପ୍ରତିକାର ଆମର 20 ପରିବାର ଆମେ ଏଇଠି କାନ୍ଦୁଛୁ, 20 ଘର ପୁରା। ତୁମର କେତେ ଧାନ ଥିଲା ଆଉ କେତେ ଟୋକନ ପାଇଥିଲ, କାଣା ହେଇଥିଲା? ଟୋକନ ମିଲିଥିଲା 18 ତାରିଖ। 18 ତାରିଖ ମିଲିଥିଲା, ଲେସ୍ ହେଇଗଲା ବୋଇଲେ ଆରୁ 200 ପ୍ୟାକେଟ୍ ଧାନ ଘରେ ଅଛେ, ଥୁଆ ହେଇଛେ ବି, ଇନେ ବି ପଡ଼ିଛେ ବି ଧାନ। ଆର୍ ମାନେ କେହି କାହାକେ ଶୁନବାର୍ ନାଇଁ ବି, ଯାହାକେ କହିଲେ ବି ତୋରଟା ନାଇଁ ହୁଏ ଆର୍ କାଣା ବୋଲୁଛନ୍, କେହି କାହାର କଥା ବି ଶୁନବାକେ ବି ମାନେ ନାରାଜ ପୁରା। 90 କୁଇଣ୍ଟାଲ 19 କେଜି ହେଇଛେ ମୋର୍, ଆହୁରି 30-35 କୁଇଣ୍ଟାଲ ଧାନ ନାଇଁ ଆସେ। ମୋର୍ ପ୍ଲଟ୍ ଇନକ୍ୱାରି କରାଯାଉ, କରିଛେ କି ନାଇଁ କରି ଦେଖାଯାଉ। ତାପରେ ମତେ ଯେନ୍ତା ମୋରଟା ଧାନ ବଢ଼ାବାର୍ ଲାଗି ମୁଇଁ ପ୍ରଶାସନକୁ ନିବେଦନ କରୁଛେ। ନିଶ୍ଚିତ ଭାବରେ ସମସ୍ୟା ରହିଛେ। ଆଜ୍ଞା କହବେ ଆପଣ କାଣା ସମସ୍ୟା ରହିଛେ ଏବଂ ଇନେ ଯଦି ଦେଖମା କେତେ ଧାନ ପଡ଼ିଛେ ଏବଂ କେନ୍ ପ୍ରକାର ଅସୁବିଧା ହଉଛନ୍ ଚାଷୀମାନେ? ଆଜ୍ଞା, ବର୍ତ୍ତମାନ ତ ମିଲ୍ରେ ଏଇନେ ମଣ୍ଡିରେ ଧାନ ଯେତିକି ପଡ଼ିଛେ, ଚାଷୀମାନେ ବିକବାଟା ସମ୍ଭବ ଯୋଗ୍ୟ ନୁହେଁ ଆଜ୍ଞା। କାହିଁକି ଗାଡ଼ି ତିନିଟା ଗୁଟେ ଯୁଡ଼େ ଆସୁଛେ, ସେଥିରେ ସମ୍ଭବ ନାଇଁ ହେବା। କଳାପଥର ଗାଁରେ ଏଇଟା ଚାରଟା, ତିନିଟା ପଞ୍ଚାୟତ ଧାନ ନେଇକି ଆସୁଛେ। କାର୍ଦର ପଞ୍ଚାୟତ, କଳାପଥର ପଞ୍ଚାୟତ, ମହଦା ପଞ୍ଚାୟତ, ସବୁ ଗାଁରୁ ଆସିକି ଧାନ ଏନେ ଅଛେ। ଧାନ ସବୁ ବିକ୍ରି ନାଇଁ ହେଇପାରବାର ଆଜ୍ଞା। ଆର୍ ସେ ଯେନ୍ ଟୋକନ୍ କଥା କହୁଛନ୍ ଆଜ୍ଞା ମାନେ, ସେ ଟୋକନ୍ ଯେ 5 ଏକର ଦେଇଛେ, ତାର 13 କୁଇଣ୍ଟାଲ, 10 କୁଇଣ୍ଟାଲ, 15 କୁଇଣ୍ଟାଲ ହେନ୍ତା ଆସୁଛେ ଆଜ୍ଞା। ବୋଇଲେ ସବୁ ବାକି ଚାଷୀମାନେ କାଣା କରବେ ସେଟା? ସେ ପ୍ରଶାସନକେ ପଚରାଲେ ପ୍ରଶାସନ ବୋଲୁଛେ, ଆଗ 13 କୁଇଣ୍ଟାଲ ବିକି ଦଉନ୍ ତ, 13 କୁଇଣ୍ଟାଲ ବିକ୍ଲା ପରେ ଫେନ୍ ଦେଖମା, ଚେଷ୍ଟା କର୍ମା। ଜୁନ୍ 15 ହେଲା। ବର୍ତ୍ତମାନ ଯେହେତୁ ଇନେ ଧାନ ପଡ଼ିଛେ ପାଖାପାଖି 6000 ପ୍ୟାକେଟ, ଯାହା ଆମେ ବୁଝୁଥିଲୁ, ତ ଗଲା କାଲି ଯେନ୍ ବର୍ଷା ହେଇଛେ, କେନ୍ତା ଭିଜିଛେ ଚାଷୀମାନେ? ସବୁ ଭିଜିଛେ ଆଜ୍ଞା। ସରକାର ତରଫରୁ କାହିଁ ଜରି ନାଇଁ ମିଲି, ଅତି କମ୍ ଜରି ମିଲୁଛେ। ଜରି ତଲେ ବି ଧାନ ଯେନ୍ଟା ଅଛି ସେଟା ଭିଜୁଛେ। ଆର୍ ବାହାରେ ତ ଯେନ୍ ଧାନ ପଡ଼ିଛେ, ଯେନ୍ତି ଆଜ୍ଞା ପରିସ୍ଥିତି କେତେ ଦେଖିବେ ନାଇଁ କି? ଇ ଧାନ ଯଦି 4 ଦିନ ଏନ୍ତି ରହେ ଏନେ, ସବୁ ଗଜା ହେବା ତଳ। ତ ଚାଷୀମାନଙ୍କର ଦାବି ହେଉଛେ ଯେନ୍ ପରିମାଣର ତାଙ୍କର ଆସବାର କଥା ଟୋକନ ସେମାନଙ୍କୁ ଦିଆଯାଉ, ଯାର ଫଳରେ ସେମାନେ ଯେନ୍ ଝାଲନାଲ କରିକି ଯେନ୍ ଉପାର୍ଜନ କରିଛନ୍ ଧାନଟା କେନ୍ତି କରି ବିକବେ ଏବଂ ଦୁଇ ପଇସା ପାଇବେ। ସୋନପୁର କଲାପଥରନୁ ରବୀନ୍ଦ୍ର ହୋତା, ଓଟିଭି। କିଛି ଦିନ ଉତାରୁ ବନ୍ଦ ହେଇଥିବା ଡାଲୋ ଧାନ ମଣ୍ଡି। ହେଲେ ଏବତକର ଚାଷୀ ଟୋକନ ନାଇଁ ପାଇ କି ଧାନ ବିକି ନାଇଁ ପାରି। ମେହନତ କରି ଫସଲ ଅମଲ କରିଥିବାର ଚାଷୀ ସରକାରୀ ରେଟ୍ ଥି ଧାନ ବିକବାର ଆଶ ଇହାଦେ ଆଶା ଥି ନ ରହିଯିବାର କହିଛନ୍ ଚାଷୀମାନେ। ଏନ୍ତା ଅବସ୍ଥାନେ ସୁବର୍ଣ୍ଣପୁର ଜିଲ୍ଲା ନାରାୟଣପୁର ପଞ୍ଚାୟତ ସାନ କଦଲୀପାଲି ଗାଁର ଚାଷୀଙ୍କର ଚିନ୍ତା ବଢ଼ି ଯାଇଛେ। ଗାଁର ବହୁତଟେ ଚାଷୀଙ୍କର ଧାନ ଅମଲ କରବାର 25 ଦିନୁ ଜହ ସମିଆ ହେଇଯାଇଥିଲେ ଟୋକନ ନାଇଁ ମିଲି କି ଧାନ ଘିନବା ଲାଗି କେନ୍ସି ବ୍ୟବସ୍ଥା ଭିଲ୍ ନାଇଁ ହେଇ, ଯାହା ଲାଗି ଚାଷୀ ନିଜର ଅମଲ ଫସଲକେ ଖଲାନେ ଏକା ପକେଇ ରଖିଛନ୍। ଏନ୍ତା କି ବାର ବାର ନାରାୟଣପୁର ପେକ୍ସକେ ନର୍ଦୁଥିଲେ ଭିଲ୍ କେନ୍ସି ଲାଭ ମିଲୁ ନାଇଁ ଥିବାର ଅଭିଯୋଗ ହେଇଛେ। ଧାନ ମୋର୍ ଖଲାରେ ପଡ଼ିଛେ। ଆରୁ ଗୁଲାକେ ଯଦି ପେସ୍କେ ଯଦି ଯିବ ବୋଇଲେ, ତୁମର୍ କାର୍ଡ଼ କେବକେ ଆଇବା ଆଜ୍ଞା ବୋଲିକରି ପଚରାମୁ ବୋଇଲେ ସେମାନେ ବୋଲୁଛନ୍, ଆଜ୍ଞା, ଆମେ ତ ଉପରକେ ପଠେଇ ଦେଇଛୁଁ, ଆର୍ କେବକେ ଆଇବା, ଆଜି ଆଇବା, କାଲକେ ଆଇବା, ହେଥିର୍ କାଏଁ ଠିକ୍ ଅଛେ ବୋଲୁଛନ୍ ଆଜ୍ଞା। ଇଟା ଆମେ ଯଦି କହିଯିମୁ ତାହାକୁ ବୋଇଲେ ସେମାନେ ପଠେଇଛୁଁ ତ, ଆମେ ତ ଆମର୍ କର୍ତ୍ତବ୍ୟ ଯେତ୍କି କରବାର୍ କଥା କରିଛୁଁ ବୋଲୁଛନ୍ ଆଜ୍ଞା ସେମାନେ। ଆରୁ କାଲ୍‌କେ ବି ଆଇବା, ପରଦିନ୍‌କେ ଆଇବା, ହେଥିର୍ ଠିକ୍ ନି ବୋଲୁଛନ୍ ଆର୍ କହୁଛନ୍ ଆଜ୍ଞା। ଟୋକନ୍ ଜେନେରେସନ୍‌ଟା ଗୋଟେ continuous process, gradually token generate ହଉଛେ। ଏତ୍କି ବେଲେ ତକ୍ ଆମର ପ୍ରାୟ 15-14 ଲକ୍ଷ କୁଇଣ୍ଟାଲ ଧାନ ଘିନା ହେଲାନ। ଆରାଉଣ୍ଡ 30,000ର ଟୋକନ୍ ଜେନେରେଟ୍ ହେଇଛେ। ଆହୁରି 8,000, ଆରାଉଣ୍ଡ 5,000 ଟୁ 8,000 ଟୋକନ୍ ଜେନେରେଟ୍ ହେବା। ଆଡିସନ୍ ହେଇକରି ପ୍ଲଟ୍ ହଉଥିଲେ ଅଟୋମେଟିକ୍ ଟୋକନ୍ ଜେନେରେଟ୍ ହଉଥିବା। ଟିଟଲାଗଡ଼ ବିଜେପୁର ମଣ୍ଡିନେ ଡାଲୋ ଧାନ ଘିନାଥି ଅବ୍ୟବସ୍ଥା ଅଭିଯୋଗ। ମଣ୍ଡିନେ ପଡ଼ି ରହିଛେ ହଜାର ହଜାର କୁଇଣ୍ଟାଲ ଧାନ ବସ୍ତା। ଖୋଲା ଆକାଶ ତଲେ ଧାନ ଗଦେଇ ଜୁଗି ବସିଛନ୍ ଚାଷୀ। ଟାର୍ଗେଟ ସରି ଯାଇଥିବାନୁ ମିଲର୍ସ ମଣ୍ଡିକେ ଗାଡ଼ି ନାଇଁ ପଠାବା, ଯାହା ଲାଗି ଇହାଦେ ଭିଲ୍ ବହୁତଟେ ଚାଷୀଙ୍କର ଧାନ ବସ୍ତା ପଡ଼ି ରହିଛେ। ଜଲଦି ସମସ୍ୟାର ସମାଧାନ କରି ଧାନ ଉଠାବାର ଲାଗି ଦାବି କରିଛନ୍ ଚାଷୀ। ଇନେକରି ଚାଷୀଙ୍କର ସାଙ୍ଗେ ଏତକା କଥା ହେଇଛନ୍ ଆମର ଟିଟଲାଗଡ଼ ପ୍ରତିନିଧି ମାନସ ମହାନ୍ତି। ଟିଟଲାଗଡ଼ ଅଞ୍ଚଳର ଖୁବ୍ କମ୍ ଜମିରେ ଜଳସେଚନର ବ୍ୟବସ୍ଥା ଅଛେ। ଆଉ ଯେନ୍ ଜଳସେଚନର ବ୍ୟବସ୍ଥା ଅଛେ, ସେ ଭିତରୁ ବାଞ୍ଜିପଦର ଆଉ ବିଜେପୁର ପଞ୍ଚାୟତ ଅଲଗା। ଇ ପଞ୍ଚାୟତର ଚାଷୀମାନେ ବହୁତ ପରିଶ୍ରମ କରିକିରି ଖରା ଦିନେ 50 ଡିଗ୍ରୀ ସେଣ୍ଟିଗ୍ରେଡର ଟେମ୍ପରେଚରକେ ବି ସହି କରି ଇମାନେ ଧାନ ଚାଷ କରସନ୍। ଆମ ସାଙ୍ଗେ ଅଛନ୍ କିଛି ଚାଷୀ, ଯେନ୍‌ମାନେ କହେବେ ସେମାନେ କେନ୍ କେନ୍ ପ୍ରକାର ଅସୁବିଧା ସମ୍ମୁଖୀନ ହଉଛନ୍ ଆଉ କାଣା କାଣା ଭୁଗୁଛନ୍। ଆଜ୍ଞା, ଆପଣ ଜଣେ ଚାଷୀ ଆଉ ଆସିକିରି ଇଠାନେ ଅପେକ୍ଷା କରିଛନ୍, ଆପଣ ଧାନ କେବେ ବିକ୍ରି ହେବା? ଆଜ୍ଞା। କେନ୍ତା କରି ଅସୁବିଧା ହଉଛେ? ଆଜ୍ଞା, ମୋର୍ ନାଁ ହଉଛେ ଉମେଶ ପଣ୍ଡା। ମୁଇଁ ବିଜେପୁର ଗାଁର। ଆମେ ଆଜ୍ଞା ବହୁତ ହଇରାଣ ହଉଛୁଁ, ବହୁତ ଅସୁବିଧାର ସମ୍ମୁଖୀନ ହଉଛୁଁ। ଆପଣମାନେ ଜାନିଥିବେ ଭଲ୍ କରି, ଓଡ଼ିଶାରେ ବଲାଙ୍ଗୀର ଡିଷ୍ଟ୍ରିକ୍ଟ ହଉଛେ ମାତ୍ର 3% ଜଳସେଚିତ ଅଞ୍ଚଳ। ସେଥିର୍ ଭିତରୁ ବିଜେପୁର ଇଟା ଗୁଟେ ନ ଏରିଆ ଅଛେ, ଯେନେ କି ଇଟାକେ ଇ ଅଞ୍ଚଳ ଭାତ ହାଣ୍ଡି ବୋଲି କହେସନ୍। ଇନେ 50 ଡିଗ୍ରୀ ସେଣ୍ଟିମିଟର ଇଟା ଗରମ ହେସି, ଯେନ୍ଟାକି ଇଟା ତତଲାଗଡ଼ ବୋଲି ବି ଲୋକ୍ କହେସନ୍। ଏତେ କଷ୍ଟ ସହିକରି, ଏତେ ସେଣ୍ଟିଗ୍ରେଡ଼ରେ ଲୋକ୍ 3 ମାସ୍, 4 ମାସ୍ ଧରିକରି ଚାଷ୍ କରିକରି ଧାନ୍ ଧୁରା ପାଉଛନ୍। ସେ ଧାନ୍ ଆନିକରି ଇନେ ବିକବାର୍ ବେଲକେ ଇନେ ଟାର୍ଗେଟ୍ ନାଇନ ବୋଲି କହୁଛନ୍। ଆମେ ଯାହା ଜାନୁଛୁଁ, 2593 କୁଇଣ୍ଟାଲ ମାତ୍ର ଟାର୍ଗେଟ୍ ଆସିଥିଲା, ଯେନ୍ଟା ସରିଗଲା। ବର୍ତ୍ତମାନ ହଜାର ହଜାର ପ୍ୟାକେଟ୍ ଧାନ୍ ପଡ଼ିଛେ, ବାହାରେ ବି ଅଛେ ଆର୍ ଭିତରେ ବି ଅଛେ। ଖାଲି ବର୍ଷା ହେଲେ ଧାନ୍ ନଷ୍ଟ ହେଲେ ଏଥିର୍ ଲାଗି ଦାୟୀ କିଏ ହେବା? ବର୍ତ୍ତମାନ ଗୋଟେ କୋଭିଡ୍ ଗୋଟେ ଦାଉ ସାଜିଛି। ଇଥିରେ କୌଣସି ଲୋକର୍ ଚଲବାର୍ କିଛି ସୁବିଧା ନାଇନ। ଲୋକ୍ ନିଜର୍ କୁଟୁମ୍ କେନ୍ତାର ପୁଷବେ, କେନ୍ତାର ଗୁଜରାଣ ମେଣ୍ଟେନ୍ କରବେ, ଇ ଗୁଟେ ନ ମାଧ୍ୟମ ଅଛେ ଯେନ୍ଟା ଧାନ୍ ଦ୍ୱାରା ଜଲଦି ସେମାନେ ବିକଲେ ତାକର୍ କିଛି ଜିନିଷ୍ ସେମାନେ କିନି ପାରବେ। ଆମେ ସେଥିର୍ ଲାଗି ପ୍ରଶାସନକେ ଅନୁରୋଧ କରୁଛୁଁ, ଯଥାଶୀଘ୍ର ଟାର୍ଗେଟ୍ ଫିଲ୍ଅପ୍ କରୁନ୍, ଧାନ୍‌କେ ଉଠଉନ୍। ଯଦି ଧାନ୍‌କେ ନାଇଁ ଉଠାବେ, ଆଗାମୀ ଦିନରେ ଆମେ ଧାନ୍‌କେ ନେଇକରି NH ଉପରେ ରଖମୁ, ଆରୁ ସେନେ ଆମେ ଆନ୍ଦୋଳନ କରମୁ। ସେଥିର୍ ଦାୟୀ ପ୍ରଶାସନ ରହେବେ। ଆପଣ ଜଣେ ଚାଷୀ ଆଜ୍ଞା, ଇ ଚାଷ ଯେନ୍ ବହୁତ କଷ୍ଟରେ ଚାଷ କଲେ, ଧାନ ଅମଳ କଲେ, ଧାନକେ ଆନିକିରି କେତେ କଷ୍ଟ ଭୁଗୁଛନ୍ ଇ ମଣ୍ଡିରେ, କାଣା କାଣା? ବହୁତ କଷ୍ଟ ସାର୍। ଆମେ 5 ଦିନ 7 ଦିନ ହେଲା ଇନ ଜୁଗୁଛୁଁ, ରହୁଛୁଁ। ଆମେ ଘର୍ ବି ନାଇଁ ଯାଇ ପାରବା ଧାନ ବିକିମୁ ବୋଲିକିରି। ଫେର୍ ଆମର୍ କାମ ଧନ୍ଦା ଛାଡ଼ିକିରି ସବୁ ଖରା ତପରେ ଆମେ ଇନ ରହୁଛୁଁ ପ୍ରାୟ 7 ଦିନ 8 ଦିନ ହେଲାନ। କିନ୍ତୁ ସରକାର ଆଜ୍ ଯେନ୍ ଟାର୍ଗେଟ୍ ନାଇନ ବୋଲି କହୁଛନ୍, ଫେର୍ ବି ଆମେ ଜୁଗୁଛୁଁ ଇନ ପୁରା। ଆମ ସାଙ୍ଗେ ଅଛନ୍ ବିଜେପୁର ପେକ୍ସ ସେକ୍ରେଟାରୀ, ତାଙ୍କୁ ପଚରାମା ଯେ କାଣା କାଣା ଅସୁବିଧା ହଉଛେ। କାଣା କାଣା ଅସୁବିଧା ହଉଛେ ଆଜ୍ଞା, ଆପଣ କାଇଁ ଧାନ ନାଇଁ କିନବା? ଆଜ୍ଞା ଦେଖୁନ୍, ଆମେ ଧାନ କିଣମୁ ଯେତେବେଲେ କି ଆମର୍ ପାଖେ ଟାର୍ଗେଟ୍ ସଫିସିଏଣ୍ଟ ରହେବା। ଆମେ ପ୍ରଥମ ତ ଆମେ ରେଜିଷ୍ଟ୍ରେସନ୍ କରବାର୍ କର୍ତ୍ତବ୍ୟ ଆମର୍। ଆମେ ରେଜିଷ୍ଟ୍ରେସନ୍ କରିଦେଲୁ। 166 ଜଣ ଯେତେ ଲୋକ୍ ଆମର୍ ଆପ୍ଲାଏ କରିଥିଲେ ରେଜିଷ୍ଟ୍ରେସନ୍ ଲାଗି, ସେତେ ଜଣଙ୍କର ଆମେ ରେଜିଷ୍ଟ୍ରେସନ୍ କରିଦେଲୁ। ତାପରେ ସରକାରଙ୍କର ଦାୟିତ୍ୱ ହଉଛେ ସେଟା କେନ୍ତା କରି ଟୋକନ୍ ଜେନେରେଟ୍ ହେବା, ସେ ଟୋକନ୍ ବି ଜେନେରେଟ୍ କଲେ ସାର୍। ଟୋକନ୍ ଜେନେରେଟ୍ କଲା ପରେ ଯେତେ ଟୋକନ୍ ଜେନେରେଟ୍ ହେଇଛେ, ସେଇ ଅନୁସାରେ ଆମକୁ ଟାର୍ଗେଟ୍ ଦେବାର କଥା, ସେତ୍କିରି ନାଇଁ ଦେବାର୍। କମ୍ କରି ଦଉଛନ୍, ଯାର୍ ଫଳରେ କି ଆମେ ଚାଷୀ ଟୋକନ୍‌ର ମେସେଜ୍ ପାଇଗଲା ପରେ ସେ ଧାନ ଆଣବା ଆଜ୍ଞା, ଆମକୁ ପଚରା ଦରକାର ନାଇଁନ, ଆମେ ବି ଆମର ଅଧିକାର ନାଇଁନ, ମନା ନାଇଁ କରିପାରୁ ଆମେ। ଚାଷୀ ଯେହେତୁ ଟୋକନ୍‌ର ମେସେଜ୍ ପାଇଛେ, ସେ ଧାନ ଆଣିକରି ଆସବା। ଧାନ ଆଣିକରି ଆସଲା ପରେ ସାର୍, ଆମେ ତ ଧାନ ରଖବାକେ ପଡ଼ବା। ଧାନ ରଖୁଛୁଁ, କିନ୍ତୁ ଟାର୍ଗେଟ୍ ଅଭାବରୁ ଆମେ କିଣି ନାଇଁ ପାରବାର୍ ଆଜ୍ଞା। ଇଟା ଥିଲା ସ୍ଥାନୀୟ ଚାଷୀମାନଙ୍କର ଅଭିଯୋଗ, ଆଉ ସେମାନେ କହୁଥିଲେ ଯେ ଟୋକନ୍ ନାଇଁ ଆସବାର୍ ଲାଗି ସେମାନେ ବି ଧାନ୍‌କେ ବିକ୍ରି କରି ନାଇଁ ପାରବାର୍ ଲାଗି ସେମାନେ ବି ମୁଡ଼େ ହାତ ଦେଇକରି ବସିଛନ୍। ବିଜେପୁରରୁ ମାନସ ରଞ୍ଜନ ମହାନ୍ତି, ଓଟିଭି। ସେଠି ବାବଦେ ଟିଟଲାଗଡ଼ ଏସିଏସ୍ଓ ଶଙ୍କର୍ଷଣ ଭୋଇଙ୍କର ପ୍ରତିକ୍ରିୟା ଆସୁନ୍ ଶୁନମା। ଟାର୍ଗେଟ୍ ତ ଅଛେ, ଧାନ୍ ଆଜି ଉଠୁଛେ ବି। ମୁଇଁ ଏଟା କଥା ହେଇଥିଲି, ମତେ ବହୁତ ଜଣ ଫୋନ୍ ବି କରୁଥିଲେ ଆପଣ ବିଜେପୁରର। ଆଜ୍ଞା। 1000 କୁଇଣ୍ଟାଲ କାଲି ସନ୍ଧ୍ୟାରେ ଟାର୍ଗେଟ୍ ଆସିଛେ, ଆଜି 1000 କୁଇଣ୍ଟାଲ ଆଜି ଉଠୁଛେ। ହଁ। ଆଉ ଯେନ୍ଟା ବି ଆମର ବାଲାନ୍ସ ରହିବା, ଆମେ ଟାର୍ଗେଟ୍ ଲାଗି ସିଏସ୍ଓଙ୍କୁ ଆମେ ଇଣ୍ଟିମେଟ୍ କରିଛୁ ବି, ତାଙ୍କ କଲେକ୍ଟରଙ୍କୁ ବି ନଲେଜ୍ ଯାଉଛେ ସେଟା। ଆଚ୍ଛା, ଆଚ୍ଛା, ଆଚ୍ଛା। ଆଜ୍ଞା, ଆଜ୍ଞା, ଆଜ୍ଞା। ହେନ୍ତା ନୂଆପଡ଼ା ଜିଲ୍ଲା ଡୁମେରପାନି ଧାନ ମଣ୍ଡିନେ ଧାନ ଘିନା ବ୍ୟବସ୍ଥାକେ ନେଇକରି ଚାଷୀମାନେ ଗୋତମା ଛକେ ଏନ୍ଏଚ୍ 353କେ ଛେକିଥିଲେ। ଗଲା 28 ତାରିଖନୁ ଡୁମେରପାନି ଧାନ ମଣ୍ଡି ଖୁଲିଥିଲା ବେଲକେ ମଣ୍ଡିନେ 10,000 ବସ୍ତା ଧାନ ପଡ଼ି ରହିଛେ। ଇ ବାବଦେ ଅଫିସରକୁ ଜନେଇ କରି ନିରାଶ ହେଲା ଉତାରୁ ଆଏଜ୍ 2 ଘଣ୍ଟା ତକ୍ ରାସ୍ତା ଛେକିଥିଲେ ଚାଷୀମାନେ। ଘଟଣା ଜାଗାନେ ନୂଆପଡ଼ା ଏସ୍ଏଓ ଆର୍ ଏସ୍ଡିପିଓ ଆସି କରି ଚାଷୀଙ୍କୁ ବୁଝାସୁଝା କରିଥିଲେ। 2 ଦିନ ଭିତରେ ଧାନ ଘିନା ଲାଗି କଥା ଦେଲା ଉତାରୁ ରାସ୍ତାନୁ ଉଠିଥିଲେ ଚାଷୀ। 30 ତାରିଖରୁ ମଣ୍ଡି ଷ୍ଟାର୍ଟ ହେଇଛେ ଡୁମେରପାଣି, କିନ୍ତୁ ବର୍ତ୍ତମାନ ସୁଦ୍ଧା 10,000 ପ୍ୟାକେଟ୍ ଧାନ ଜମା ହେଇକରି ଅଛେ। 2 ଦିନ ହେଲା କାଲିଠାରୁ ମଣ୍ଡି ମୋଟେ ଧାନ ନାଇଁ ଉଠବାର୍, ସେଥିର୍ଲାଗି ଚାଷୀ ହଇରାଣ ହେଇକରି ରାଜରାସ୍ତାରେ ଆସଲେ। ଆଉର୍ ଆମକୁ ଇମିଡିଏଟ୍ ଆମର୍ ଯେନ୍ ଲୋକାଲ୍ ମିଲ୍ ଅଛେ, ସେମାନଙ୍କୁ ବ୍ୟବସ୍ଥା କରି କରି 2 ଦିନ ଭିତରେ ଆମର୍ ଇ 10,000 ପ୍ୟାକେଟ୍ ଉଠିବାର ଅଛେ। ଆଉର୍ ଆମର୍ ଯେନ୍ ରେଷ୍ଟ 20,000 କୁଇଣ୍ଟାଲ ଆଉ ରେଷ୍ଟ ଯେନ୍ ରେଜିଷ୍ଟ୍ରେସନ୍ ହେଇଛେ, ତାରଟା 2-3 ଦିନ, 5 ଦିନ ଭିତରେ ଆମର୍ ଧାନ ଉଠବାର ବ୍ୟବସ୍ଥା କରାଯାଉ ବୋଲିକରି ପ୍ରଶାସନକେ ଆମର୍ ଡିମାଣ୍ଡ ହେ। ଏବେ ଯେତେ ଶୀଘ୍ର ହେବ ତାଙ୍କର ଧାନ ଉଠେଇବା ପାଇଁ ବ୍ୟବସ୍ଥା କରାହେବ। ଆଉ ଦରକାର ପଡ଼ିଲେ ଅଧିକ ମିଲର ମଧ୍ୟ ମଣ୍ଡିକୁ ଟେକ୍ କରିକି ଆମେ ଯେମିତି ତାଙ୍କର ମଣ୍ଡିରୁ ଧାନ ଶୀଘ୍ର ଉଠିଯିବ, ସେ ବ୍ୟବସ୍ଥାଟା ଆମେ କାର୍ଯ୍ୟକାରୀ କରୁଛୁ। ଚାଷ୍ କାମ୍ ଯାହାର କେତେ ସୁଖ ତାହାର, ହେଲେ କରୋନା ସମୟନେ ଚାଷୀ ହିନସ୍ତା ହେଇଥିବାର ଚିତ୍ର ଦେଖବାର୍‌କେ ମିଲିଛେ ବରଗଡ଼ ଜିଲ୍ଲାନୁ। ଜିଲ୍ଲାର ସୋହେଲା ବ୍ଲକ ମାଛିମରା ଗାଁନେ ଚାଷୀ ବାଲ୍ମୀକି ପ୍ରଧାନଙ୍କର ଜମି ନାଇନ। ତାଙ୍କର ଛଅ ପୁଅ, ସେମାନଙ୍କର ଭିତରୁ ଦୁଇ ପୁଅ ତାମିଲନାଡୁ ଦାଦନ ଖଟୁଛନ୍। କରୋନା ମାଡ଼େ ଇହାଦେ ଘରେ ଦୁଇ ବେଲା ଖାଇବାରଟା ଯୁଗାଡ଼ କରବାର ଭିଲ୍ ମୁସ୍କିଲ ହେଇଯାଉଛେ। ଏନ୍ତା ସ୍ଥିତିନେ ଚାଷ୍ ଲାଗି ଟଙ୍କା ଯୁଗେଇ ନାଇଁ ପାରିକରି ନିଜେ ହଲ୍ ଚଲଉଛନ୍ ତାଙ୍କର ତିନ୍ ପୁଅ। ବଲଦ ଦ୍ୱାରା ହଲ୍ ଚଲାବାର ଲାଗି ଟଙ୍କା ନାଇଁ ଥିବାନୁ ନିଜେ ତିନ୍ ଭାଇ ହଲ୍ ଧରି ଚଲାବାର ସାଙ୍ଗେ ମିର୍ଚା ଚାଷ୍ କରୁଛନ୍। ବିଲର କୋଡ଼ା ଖସା ଠାନୁ ମୂଲ କରି ସବୁ କାମ କରୁଛନ୍ କୁଟୁମର ଅଲଗା ସଦସ୍ୟମାନେ। ଗାଁ ଅଞ୍ଚଳମାନକେ ଇହାଦେ କାମ ଧନ୍ଦା ସାଙ୍ଗେ ସରକାରୀ ସହଯୋଗ ଅପହଞ୍ଚ ଥିବାନୁ ଗରିବ ଚାଷୀଙ୍କୁ ସରକାରୀ ସହଯୋଗ କରାଇ ଦେବା ଲାଗି ଗୁହାରି କରିଛନ୍ ସଭେ। ହେଲେ ଭାବଲୁ ଏସୋ ଟିକେ ପଇସା ପତର ସର୍ଟ ଅଛେ, ନିଜେ ସବୁ କାମ କର୍ମା ଯେ ବୋଲି ଇଟା ନିଜେ ହଲ୍ ନଙ୍ଗଲ ହେଇଗଲୁ, ବଲଦ ଫାନଲୁ ସବୁ, ଭାଇମାନେ ଦୁଇ ଲୋକ୍ ଘିଚଲେ, ସବୁ ଆଡ଼କେ ଜୁତି ଫାନି ନେଲୁ, ମିର୍ଚା ଜଗେଇ ନେଇଛୁଁ। ଘରର୍ ଖର୍ଚା ବରକ ଆସି ଚଲବାର୍ ବରକ ଅତକା ତ ନାଇଁ ହେ, ଯେନ୍ଟା ଟିକେ ଅତକା ହେଲେ ସେଟା ଦୁକାନ ବଜାରକେ ଦେସୁଁ। ଯେନ୍ଟା ହେସି ଚାଷବାସେ ଯେନ୍ ଦୁଇ ପଇସା ଅଗିଲସି ସେଟା ଦୁକାନ ବଜାର ଇସ୍ ତିସ୍ ଦେଇକରି ଆମେ ଫେର୍ ବର୍ଷେ ଚଲସୁଁ। ବେଲେ ଏସୋ ଟିକେ ଭାବଲୁ ଯେ ପଇସା ପତର ବି ନାନ, ତାର୍ ସାଙ୍ଗେ ଲକଡାଉନ ବି ଚାଲିଛେ, ସେଥିର୍ ଲାଗି କେନ୍ତା କଲେ ଆମେ ନିଜର୍ ପଇସା ନିଜେ ବଞ୍ଚେଇ ପାରମୁ, ନିଜେ ପରିଶ୍ରମ କରିକରି ଟିକେ ଅତକା ପଛେ ଖଟମା ବଏଲୁ। ଆର୍ ସେଥିର୍ ଲାଗି ତିନି ଭାଇ ଆମେ ଦୁଇଟା ହଲ୍ ହେଇକରି ଆମେ ସବୁ କୁତି କମ୍ପର ମାରଲୁ, ତାର୍ ସାଙ୍ଗେ ନଙ୍ଗଲ ଧରିକରି ସବୁ କୁତି ଗାର୍ କଲୁ, ଆରୁ ଇଟା ମିର୍ଚା ଏତ୍କି ଜଗେଇଛୁଁ। ବଲାଙ୍ଗୀର ଜିଲ୍ଲା ପାଟଣାଗଡ଼ ମେଡିକାଲର ଆଘର ଏସଡିଏମ୍ଓ ଡାକ୍ତର ବାଚସ୍ପତି ଦାସ ଚାକିରିନୁ ବାହାରଲେ। ପୁରୀ ଜିଲ୍ଲା ଗୋପ ଗୋଷ୍ଠୀ ସ୍ୱାସ୍ଥ୍ୟ କେନ୍ଦ୍ରନେ ଚାକିରିନେ ଥିଲା ବେଲକେ PC and PNDT ଆକ୍ଟନେ ଛନ୍ଦଲେ ହେଇଥିଲେ ସେ। ଇ ଘଟଣା ତାଙ୍କର ବିରୋଧନେ କାର୍ଯ୍ୟାନୁଷ୍ଠାନ ନେଇ ତାଙ୍କୁ ଚାକିରିନୁ ବାହାର କରି ଦିଆଯାଇଛେ। ସ୍ୱାସ୍ଥ୍ୟ ବିଭାଗନୁ ନିର୍ଦ୍ଦେଶ ଥି ବାଚସ୍ପତି ଦାସକୁ ଚାକିରିନୁ ଖେଦି ଦେଇଛନ୍ ବଲାଙ୍ଗୀର ସିଡିଏମ୍ଓ। କିଛି ଦିନ ଆଘନୁ ଡାକ୍ତର ବାଚସ୍ପତି ଦାସ ବଲାଙ୍ଗୀର ପାଟଣାଗଡ଼ ମେଡିକାଲର ଏସଡିଏମ୍ଓ ଥିଲା ବେଲକେ ଝନେ ରୋଗୀଙ୍କ ଠାନୁ ଟଙ୍କା ମାଗବାର ନେଇକରି ମୂଲଚାଲ କରୁଥିବାର ଭିଡିଓ ଭିଲ୍ ଭାଇରାଲ ହେଇଥିଲା। ଇତାର ଉତାରୁ ଇ ବାବଦେ ଓଟିଭିନେ ଖବର ବାଜିଥିଲା। ଇତାର ଉତାରୁ ଡାକ୍ତର ବାଚସ୍ପତି ଦାସକୁ ବଲାଙ୍ଗୀର ଭୀମଭୋଇ ମେଡିକାଲ କଲେଜକେ ବଦଲି କରାହେଇଥିଲା। ଆଜିର ପ୍ରୋସେସ୍ ବୋଲେ ତାକୁ ଗୋଟେ ଗଭର୍ନମେଣ୍ଟ ଗୋଟେ ନୋଟିସ୍ କରିଛି, ସେ ନୋଟିସ୍ ଆମେ ତାକେ ସର୍ଭ କରିଛୁ। ଆଉ ସେଇ ଅନୁସାରେ ସେ ଚାକିରି ଏଠୁ ଯିବାକୁ ବାଧ୍ୟ। ଆଉ ନୋଟିସ୍ ଯିଏ ସେ ତାଙ୍କର ନାଁରେ ଗୋଟେ କେସ୍ ଚାଲୁଥିଲା, କେସ୍ ଉପରେ ଏଇଟା ଗଭର୍ନମେଣ୍ଟ ଆକ୍ସନ୍ ନେଇଛି। ପରିବହନ ବେଲେ ରେଲ କଣ୍ଟେନରନୁ ଅକ୍ସିଜେନ ଲିକ୍। କେସିଙ୍ଗା ରେଲ ଷ୍ଟେସନ ପାସେ କଣ୍ଟେନରନୁ ଅମ୍ଳଜାନ ଲିକ୍ ହେଉଥିବାର ଖବର ପାଇକରି ଅଗ୍ନିଶମ ବାହିନୀ ଘଟଣା ଜାଗାନେ ପହଞ୍ଚି ଲିକ୍ ବନ୍ଦ କରିଛନ୍। ଅକ୍ସିଜେନ ବୁହା କଣ୍ଟେନର ଝାରସୁଗୁଡ଼ାନୁ ରାୟଗଡ଼ା ଆଡ଼କେ ଯାଉଥିଲା ବେଲକେ ଟ୍ରେନର ଗୁଟେ କଣ୍ଟେନରନୁ ଅକ୍ସିଜେନ ଲିକ୍ ହେଉଥିବାର ଜଣା ପଡ଼ିଥିଲା। ଇତାର ଉତାରୁ ଅଗ୍ନିଶମ ବିଭାଗକେ ଖବର ଦିଆଯାଇଥିଲା। ପଛେ ଏକ୍ସପର୍ଟ ଟିମ୍ ଭିଲ୍ ଆସିକରି ଲିକ୍‌କେ ବନ୍ଦ କରିଛନ୍। ଟ୍ରେନ୍‌ନେ 20ନୁ ଜହ ଅକ୍ସିଜେନ ବୁହା କଣ୍ଟେନର ରହିଛେ। ଝାରସୁଗୁଡ଼ା କୋଭିଡ ହସ୍ପିଟାଲନେ 40ଟା ଅକ୍ସିଜେନ ବେଡ୍ ଆର୍ 20ଟା ଆଇସିୟୁ ବେଡ୍ ଲୋକାର୍ପିତ କଲେ ସ୍ୱାସ୍ଥ୍ୟମନ୍ତ୍ରୀ ନବ ଦାସ। ଭର୍ଚୁଆଲ ମୋଡ୍‌ନେ ଲୋକାର୍ପଣ କାର୍ଯ୍ୟକ୍ରମ ହେଇଥିଲା। ବେଡ୍ ସଂଖ୍ୟା ବଢ଼ବାନୁ ଲୋକଙ୍କର ବନେ ଲାଭ ହେବା ବୋଲିକରି କହିଛନ୍ ମନ୍ତ୍ରୀ। ଇତାର ସାଙ୍ଗେ ଝାରସୁଗୁଡ଼ା ଏୟାରପୋର୍ଟନେ ଗୁଟେ ଆମ୍ବୁଲାନ୍ସର ଭିଲ୍ ଉଦ୍ଘାଟନ କରାହେଇଛେ। ଆଲାଦିନେ ଝାରସୁଗୁଡ଼ା ବନ୍ଧବାହାଲ ଠାନେ ନୂଆ କୋଭିଡ ହସ୍ପିଟାଲ ବନଲା ଉତାରୁ ଥାର୍ଡ ୱେଭ୍‌ର ମୁକାବଲା ଲାଗି ସୁବିଧା ହେବା ବୋଲିକରି ସେ କହିଛନ୍। ସମ୍ବଲପୁର ସହରର ଭିନ୍ ଭିନ୍ ସମସ୍ୟାର ପ୍ରସଙ୍ଗକେ ନେଇକରି ହସ୍ତକ୍ଷେପ କରିଛେ ଜିଲ୍ଲା ଓକିଲ ସଂଘ। ନୟାପଡ଼ାର ପ୍ରସ୍ତାବିତ କୋଭିଡ ହସ୍ପିଟାଲ ପ୍ରତିଷ୍ଠାକେ ବିରୋଧ କରିଛେ ବାର ଆସୋସିଏସନ। ନୟାପଡ଼ାନେ ଲୋକଙ୍କର ସଂଖ୍ୟା ଜହ ଥିବାନୁ ଅଲଗା ଜାଗାନେ ହସ୍ପିଟାଲ କରବା ଲାଗି ପ୍ରସ୍ତାବ ଦିଆହେଇଛେ। ଗୁଟେ ପ୍ରେସ୍ ମିଟ୍ କରି ସଂଘ ତରଫୁ ସହରେ ଚାଲିଥିବାର ବେଆଇନ ଗୋହତ୍ୟା ଆର୍ ଚାଲାଣକେ ବିରୋଧ କରାଯାଇଛେ। ସେନ୍ତା ସହର ଭିତରେ ବନୁଥିବାର ଫ୍ଲାଏଓଭର ବ୍ରିଜ କାମ ସାରବା ଲାଗି ଜବରଦଖଲ ଜଲଦି ଉଚ୍ଛେଦ କରବାରକେ ଦାବି ହେଇଛେ। ସେନ୍ତା ସମ୍ବଲପୁର ୟୁନିଭର୍ସିଟିର କର୍ମଚାରୀ ଦୀନବନ୍ଧୁ ମିଶ୍ର ଆତ୍ମଦାହ ଘଟଣାନେ ଠିକନା ତଦନ୍ତ ଦାବି କରିଛେ ସଂଘ। ବ୍ୟବସ୍ଥା ହିସାବରେ ଦୀନବନ୍ଧୁ ମିଶ୍ର କେସ୍‌ରେ ଭାଇସ୍ ଚାନ୍ସେଲର ଗିରଫ ହେବା କଥା, କାହିଁକି ହେଉନାହିଁ? ଦୟାକରି ଆପଣମାନେ ପୋଲିସ ପ୍ରଶାସନକୁ ପଚାରନ୍ତୁ। ନିଶ୍ଚିତ ଭାବେ ଫ୍ଲାଏଓଭର ବହୁତ ଭଲ ପ୍ରୋଜେକ୍ଟ ସମ୍ବଲପୁର ପାଇଁ। 5 ବର୍ଷ, 6 ବର୍ଷ ହେଲା କମ୍ପ୍ଲିଟ୍ ହେଇପାରୁନି। ଆମେ ଦାବି ରଖୁଛୁ, ତୁରନ୍ତ ଏନକ୍ରୋଚମେଣ୍ଟ ଏଭିକ୍ସନ କରିକିରି ଫ୍ଲାଏଓଭରକୁ କମ୍ପ୍ଲିଟ୍ କରାଯାଉ। କୌଣସି ଦାବି ଏଥିରେ ବ୍ୟକ୍ତିଗତ ନୁହେଁ। ପ୍ରତ୍ୟେକ କଥା ଯାହା ଷ୍ଟେଟମେଣ୍ଟ ଆମେ ଦେଇଛୁ, ଏଇଟା ଜିଲ୍ଲା ଓକିଲ ସଂଘର ସାମୂହିକ ନିଷ୍ପତ୍ତି। ରହିଲା କୋଭିଡ ହସ୍ପିଟାଲ କଥା, ନିଶ୍ଚିତ ଭାବେ କୋଭିଡ ହସ୍ପିଟାଲ ହଉ, ସ୍ୱାଗତଯୋଗ୍ୟ ପଦକ୍ଷେପ। କିନ୍ତୁ କୋଭିଡ ହସ୍ପିଟାଲ ସହରର ମଝାମଝି ହେବ, ଏହା ଜିଲ୍ଲା ଓକିଲ ସଂଘ ବିରୋଧ କରୁଛି। ଆମ ଅଲଗା ଖବରକେ। ଆଏବାର କାଲକେ ସାବିତ୍ରୀ ବ୍ରତ। ସ୍ୱାମୀଙ୍କର ଲମ୍ବା ଆୟୁଷ ଆର୍ ଭଲ୍ ଜୀବନ ଲାଗି ଓଡ଼ିଆ ଘରର ବହୂମାନେ ଇ ବ୍ରତ ମାନିଥିସନ୍। ତେବେ ଇଥର ଭିଲ୍ କୋରୋନାର ସେକେଣ୍ଡ ୱେଭ୍ ଲାଗି ଫିକା ପଡ଼ିଛେ ତିହାର। ହେଲେ ଆଏବାର କାଲକେ ବ୍ରତ ଥିବାନୁ ଆଏଜ୍ ସାବିତ୍ରୀ ମାର୍କେଟନେ ଭିଡ଼ ଦେଖବାରକେ ମିଲିଛେ। ସତେ ଯେନ୍ତା ସାବିତ୍ରୀଙ୍କର ଲାଗି କୋରୋନା ନିୟମକେ ପୁରା ଭୁଲି ଯାଇଛନ୍ ଲୁକେ। ମାର୍କେଟନେ ଖଚାଖଚ ଭିଡ଼। କିଏ ଫଲ୍ ମୂଲ୍ ଘିନୁଛେ ତ ଆର୍ କିଏ ଘିନି ନଉଛେ ପୂଜା ଥି ଲାଗୁଥିବାର ଜିନିଷ୍। ଆଏବାର କାଏଲ୍ ଘରେ ଘରେ ସ୍ୱାମୀଙ୍କର ଲାଗି ପତ୍ନୀମାନେ ମନାବେ ସାବିତ୍ରୀ ବ୍ରତ। ଆର୍ ଇଟା ହଉଛେ ତାର୍ ଲାଗି ବସିଥିବାର ବଜାରର ଦୁରୁସ୍। ଦୁକାନୀର ମୁହେଁ ମାସ୍କ ନାଇଁ, ଗ୍ରାହକର ଭିତରେ ନାଇଁନ ସୋସିଆଲ ଡିଷ୍ଟାନ୍ସ। ସତେ ଯେନ୍ତା ସାବିତ୍ରୀ ଆର୍ ସତ୍ୟବାନମାନେ ଭୁଲି ଯାଇଛନ୍ କୋରୋନାର ସବୁ କଟକଣା। ଇମାନଙ୍କର ଲାଗି କେନ୍ଦି ଉଭାନ ହେଇଯାଇଛେ କୋରୋନା ମହାମାରୀ। ସମ୍ବଲପୁର ଜିଲ୍ଲାର ବଡ଼ ବଜାର ହେଉ କି ଅଲଗା ହାଟ, ସବୁନେ ସମାନ ଚିତ୍ର। ମାସ୍କ ପିନ୍ଧୁନାହାନ୍ତି କାଇଁ, ଏତେ ଭିଡ଼ ଅଛି? ମାସ୍କ ପିନ୍ଧୁନା, ଗରମ ଟିକେ ତଳକୁ କରିଦେଇଥିଲା। ଆପଣ କପଡ଼ା ଗୁଡ଼େଇଛନ୍ତି, ମାସ୍କ କାଇଁ? ସାବିତ୍ରୀ ପାଇଁ? ହଁ, ସରିଲାଣି। ଭିଡ଼ ଲାଗୁଛି, ଡର ଲାଗୁନି ଏତେ ଭିଡ଼ ଲୋକଙ୍କ ଭିତରେ କରୋନା? ଡର ତ ଲାଗୁଛି, ବହୁତ ଚାନ୍ସେସ୍ ଅଛି ଯେ ଆମେ ପୁରା ସାନିଟାଇଜର, ମାସ୍କ ସବୁ ପିନ୍ଧିକି ରହୁଛୁ ସବୁବେଳେ। ଆର୍ ଆଦେ ଦେଖୁନ୍ ସୁନ୍ଦରଗଡ଼ ଜିଲ୍ଲାର ଚିତ୍ର। ସାବିତ୍ରୀ ବ୍ରତ ଲାଗି ସୁନ୍ଦରଗଡ଼ ସହର ସାଙ୍ଗେ ରାଉରକେଲାର ବଜାରମାନକେ କେନ୍ତା ଜମୁଛେ ଭିଡ଼। ପୂଜା ସାମାନ ଘିନବାର୍ ଲାଗି ଦୁକାନମାନକେ ଲଟକି ଲଟକି ଠିଆ ହେଇ ଘିନା ବିକା କରୁଛନ୍ ଲୁକେ। ଏନ୍ତା ମହାମାରୀନେ ଯେନେ ଅତି ଜରୁରୀ ନାଇଁ ହେଲେ ଘରୁ ବାହାରବାରକେ ମନା କରିଛନ୍ ସରକାର, ସେନେ ଯେ ଆଏଜ୍ ଆଁଖ୍ କିନ୍ଦ୍ରେଇ ଦେଲେ ବଜାର ହାଟ ସବୁନେ ଭିଡ଼ ଯେ ଭିଡ଼। ସୋସିଆଲ ଡିଷ୍ଟାନ୍ସକେ ଲୁକେ ଭୁଲି ଯାଇଥିଲା ବେଲକେ ମୁହେଁ ମାସ୍କ ଭିଲ୍ ନାଇଁନ। ଏନ୍ତାଥି ପ୍ରଶାସନ ସଚେତନ କରୁଥିଲେ ଭିଲ୍ ଲୁକ୍‌ମାନକୁ ନିଜକେ ବୁଝବାର୍ କଥା ବୋଲି କହିଛନ୍ ସୁନ୍ଦରଗଡ଼ ଲୁକେ। କରୋନା ମାନିକିନା ଆମେ ସାନିଟାଇଜ୍ ହାତ କରୁଛୁ, ମାସ୍କ ପିନ୍ଧିକିନା ଯାଉଛୁ। କରୋନାକୁ ଆମେ ଦେଖିକିନା ଇଏ କରୁଛୁ, ଫିର୍ ବି ତ ଭିଡ଼ ଅଛି। ଆଉ କ'ଣ କରିବା, ଟାଇମ୍ ବି ସେମିତି ଅଛି, ଟାଇମ୍ ପିରିୟଡ଼ ଭିତରେ ଆମକୁ କିଛି କିଛି ଜିନିଷ ନେବାର ଅଛି, ତ ଦେଖିକିନା ସେମିତି ନେଉଛୁ ଆଉ। କାଲି ସାବିତ୍ରୀ ଅମାବାସ୍ୟା, ଏଟା ସମସ୍ତେ ଜାଣିଛନ୍, କିନ୍ତୁ ଇ ଯେନ୍ ଭିଡ଼କେ ଆମେ ଦେଖୁଛୁଁ, ଇଟା ଟିକେ ଅହେତୁକ ମାତ୍ରାରେ ଭିଡ଼ଟା ବଢ଼ି ଯାଇଛେ। ଆଉ ସରକାରର ଗାଇଡ଼ଲାଇନଟା ପ୍ରାୟ ଲୋକ୍ ନି ମାନବାର୍ ଭଲିଆ ଲାଗୁଛେ, ଆଉ ବହୁତ ଭିଡ଼ ହେଇଯାଇଛେ। ତେଣୁକରି ପ୍ରଶାସନ ତ ସମସ୍ତକେ ସଚେତନ କରୁଛେ, କିନ୍ତୁ ଆମେ ଲୋକମାନେ ଟିକେ ନିଜେ ସଚେତନ ହେବାର୍ କଥା। ଦେବଗଡ଼ ଜିଲ୍ଲାନେ ଭିଲ୍ ସାବିତ୍ରୀ ମାର୍କେଟନେ ଲୁକଙ୍କର ଭିଡ଼। ସ୍ୱାମୀଙ୍କର ଦୀର୍ଘାୟୁ ଆର୍ ଘରର ସୁଖ ଶାନ୍ତି ଲାଗି ଆଏବାର କାଏଲକେ ସାବିତ୍ରୀ ବ୍ରତ କରବେ ପତ୍ନୀମାନେ। ଇଥିର୍ ଲାଗି ଲକଡାଉନକେ ଖାତିର ନାଇଁ କରି ବଜାରେ ଭିଡ଼ ଜମେଇଛନ୍ ଲୁକେ। ଜିଲ୍ଲାନେ କୋଭିଡ କଟକଣାକେ ଭୁଲି ଘିନା ବିକା କରୁଛନ୍ ସଭେ। ମାର୍କେଟରେ ଭିଡ଼ ରହୁଛି, ଲୋକମାନେ ଏତେଟା ତ ମାନୁନାହାନ୍ତି, ତଥାପି ବି ଅନ୍ୟ ବର୍ଷ ଅପେକ୍ଷା ଭିଡ଼ ଯଥେଷ୍ଟ କମ୍ ଅଛି। ଆଉ ବହୁତ କମ୍ ଦୋକାନ ମଧ୍ୟ ଖୋଲିଛି, ସେଥିପାଇଁ ଭିଡ଼ ଟିକେ ପରିଲକ୍ଷିତ ହେଉଛି। ବହୁତ ବେଶୀ ଦୋକାନ ଯଦି ସୋସିଆଲ ଡିଷ୍ଟାନ୍ସରେ ପ୍ରଶାସନ ତରଫରୁ ଖୋଲା ଯାଇଥାନ୍ତା, ଡିଫରେଣ୍ଟ ପଡ଼ାରେ କିମ୍ବା ସାହିରେ, ହୁଏତ ଏ ଭିଡ଼ଟା ଟିକେ କମିଥାନ୍ତା। ବଲାଙ୍ଗୀର ଜିଲ୍ଲାନେ ଭିଲ୍ ସମାନ ଚିତ୍ର। ସାବିତ୍ରୀ ଲାଗି ଫଲମୂଲ ଆର୍ ପୂଜା ସାମାନ ଘିନବାର୍ ଲାଗି ସହରର ଡେଲି ମାର୍କେଟ, ସମଲେଶ୍ୱରୀ ମନ୍ଦିର ଅଞ୍ଚଲନେ ଜୋର ଭିଡ଼ ଦେଖବାର୍‌କେ ମିଲିଛେ। ଭିଡ଼କେ ନିୟନ୍ତ୍ରଣ କରବା ଲାଗି ପୁଲିସ ପ୍ରଶାସନ ଯେ ନାକେଦମ। ଜିଲ୍ଲାନେ ଇହାଦେ ଭିଲ୍ କରୋନା ସଂକ୍ରମଣ ଥିଲା ବେଲକେ କଟକଣା ମାନବାର୍ କଥା, ହେଲେ କଟକଣାକେ ଖାତିର ନାଇଁ କରିକିରି ସାବିତ୍ରୀ ବଜାରେ ଲୁକେ ଭିଡ଼ କରୁଥିବାର ଦେଖବାର୍‌କେ ମିଲିଛେ। Bureau report, OTV. Assam ଆର୍ ପଶ୍ଚିମବଙ୍ଗ ସୀମା କୁଚ୍ ବିହାର ଅଞ୍ଚଲନେ ରୋଡ ଆକ୍ସିଡେଣ୍ଟନେ ଜୀବନ ହାରିଥିବା